พี่ว่านี่บ่ตะมี้ลุจิมล่ะตะมี้ก็เลยโหสามวันเลยปีว่าไปซอแซนดี้จินน่ะเนี่ยโหลงมั้ยสุบิ๊ดก็เปล่าไล่ตาบ่ครับไกลกันนี่เนี่ยโกนิโตเยญมะสกาไม่เปล่าตะๆกามาเลเนี่ยเนี่ยเตยซ้อมมาบ่เนาะจันนาก็တော့ตลอดคักๆแกๆแล้วมาตูแล้วเดี๋ยวโหลမျိုးไอ้โหลมายังเปลี่ยนซะไอ้ตูแล้วเตยไม่ซ้อมหมู่ตูอ่ะป้อๆบ้าๆฤาเว้ยลุกแค่ปูล่ะสรแล้วตอนนี้တော့คักมาอันนั้นตัวเล่นจิ๋มเลยซะลงจิ๋มบ่ล่ะงงๆเล็กๆอ่ะวาทนาတော့ป่าไปดไรเตอร์สตีอ่ะป่ะเนาะตัวอ่ะอุซันวายเนี่ยโหโกเมมอกคนเนี่ยโหพ้องซ่าไปแล้วดีก้ามาดีก้ามาย้ายฉินเลยตู้โหแท้ย้ายฉินน่ะโหပြောတော့พูเนี่ยเพเนี่ยมีเลยเนาะตัวย้ายมล่ะซะแล้วก็เลยลงจิ๋มเลยสุบิย้ายผิดตาแม่กูเนี่ยไอ้โลอัดแต่ตันนี่ตัดทาไปใส่ลุช่าก็ยังลุช่านี่ไปเพราะสู้เลยคักเคียอ่ะผิดดิแต่แม้อายีเบน่าตื่นว่าพี่อะกองซ้องลงออกมาว่ะအညီမလေးပေါင်ဝင်လာတဲ့အခါမှာကိုမမကိုကြောင်နေတာကသူ့ကာရက်တာကိုလှုပ်ထွက်တာဆိုတော့ကြားရတာပေါ့ဒီအားလေးဆက်ပြီးပြောပြပါဦးအဓိကတော့ညီမသားဖဖြစ်နေတဲ့အတွက်ကြောင့်မလို့ပရိသတ်အမြင်မကောင်းနိုင်တဲ့ကာရက်တာဖြစ်နေလို့နှုတ်ထွက်သွားတာပါသူကတော့သူရုပ်ရှင်တွေပါရဲ့ကြည်လို့ရှင်အိုက်တန်ကဘလူးလုပ်တဲ့ပိုင်းအဲ့လိုမျိုးသင်ပေးရရောရှိပါတော့နေနာရီအေးလို့ပုံစံအဲ့လိုပုံစံပေါက်နေရတော့အေးတဲ့ပုံစံဒါပေမဲ့အေးဦးအိမ်မှာကိုပွဲရရရန်နေဖြစ်ကြမောင်းတော့မလေးအိမ်မှာဆိုလို့ရှင်တော့အများစုပုတ်ပြီးတော့ပုတ်ပေါ့ပုတ်လို့လားစုပုတ်ပြီးတော့မောင်းနေမတဲ့အကိုနဲ့မတဲ့အရှိသမျှအကိုတွေမောင်းနေတဲ့ပတ်ရံဖြစ်နေတာသူအဓိကပဲဆွာတော့ဆွာတော့ဆွာတဲ့အိမ်မှာတော့နေတဲ့တာဖုန်းကပူဆွာအခုမြင်ရတဲ့တော့အငယ်ဆုံးကပိုအများဆုံးဖြစ်နေတယ်တရုတ်ဆောင်တာပါညာတော့မရိုက်ဘူးသေးဘူးပေါ့နော်သူတို့ကျတော့အဲ့တာဖုံ3 4နှစ်အရွယ်မှာသူတို့ငငယ်မှာဆိုတယောက်နှစ်ကားတော့ကတော့ရိုက်ပြီးသွားပြီဆိုတော့အခုအငယ်ဆုံးကတော့တချင်းပတ်အဓိကအာသနာပါနော်သူကတော့ဟုတ်လားသူကအကไอ้ပြီးတော့ရုပ်ဆောင်ဝါသနာပါပါရဲ့လို့ဟုတ်ညီမအကဆိုတော့အကအဆုံးဝါသနာပါပါရှင်ဆိုတော့အဲ့တင်ရတော့မခက်ခဲပါဘူးငငယ်လေးကလည်းအဲ့လိုမျိုးညီမအကလည်းတင်မှုရဲ့အခုတခြားအကလည်းတင်မှုရဲ့ဆိုတော့ဟုတ်ကဲ့ခုမှစမရရသေးဘူးဆိုတော့လည်းဘယ်လိုပြောရမလဲတွက်လိုက်လည်းအားပေးကြပါလို့ညီမအကောင်းဆုံးစူးစမ်းတော့ပါမယ်လို့ဟုတ်ပြီးချစ်ပြီးသူတပည့်လည်းချစ်ပြီးကြပါ